कहीं कहीं कुआरे गला मत ना मत एका करी केउठी ताकू खोजिबी केउठी ताकू पाइबी हे देव देव महादेव यदि मो पुत्र को मु न पाए तबे तुम्हारी नाम धरी करीबी मु आत्महत्या प्रभु तुम्हारी नाम धरी करीबी मु आत्महत्या ब्राह्मणी भिकारुणी ए कुआरे गलु बातुटा आज देखिले ए मारू मारू मारी जोई कुआरे गल्ला सेटा एलो नानी को हाटुकू नाई रे बाड़ी पड़ा तो खटकू एलो नानी को हाटुकू नाई रे बाड़ी पड़ा तो गाकू कुआरे गल्ला से छतरी बज्जा तुनी आज देखिले ताकू मारू मारू मारी जोई केने मो केते खुदिलनी से छतरी कुआरे गल्ला ना अलो हजिया बड़ा खोजिलाटी हइलो कहली ना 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 मुदेने केते खोजिली ए पुआसी एटी रह आज ए तो मजा करो तो मते कहबू मते तू मते कहबू हइलो गोटे पुआ पाइतो बनी आ कोन इंद्रजित मानु खता इंद्रजित मानु कहीं हम बच्चे बारंबार अरे की पापा कर तोरी पाखरे तोरी भाई पुत्र छाड़ी चली गला बकू तोरी भाई हेलो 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 भलो हेला छाड़ी चली गला भलो हेला गला मोर गोटे कंटा गला हइलो तू मते कहबू मते मु तोते छाड़ी देबे आज देखिना मारू मारू मारी देबे कहली हइलो तू मते कहबू मुझे मारो ना कोई जा तू छत ओइठा खाई जामुनी तू मते कहबू मते मारो ना कोई मते कहबू कहली तो मते कह नहीं तो मजा तो उठे सच उठे उठे तो मते कह हेलो केहू जनपुर केहू पाप कर जानी ए जनपुर आंठुकुरी थी आंठुकुरी तो गोटे पुआ पाइलु बोली आउ तू इंद्र चिंद्र मानु छतरी नाई तू इंद्र चिंद्र मानु तो भाभी तो मते कहबो ऐसा खाइबा आज ता मजा छोड़ाई देवी साली माई कि ना मोते मारो रोबा मारो आलो नालो हाय रे छतरा बुढ़ा ए तू गोटे पुरुष नुह रे तू गोटे माइकिनियाटे तू ए कथा कहि पारछु कहले अरे हे साधारण से गौरी तोते बारेला से गौरी तोते बारे देखी मु तोते बारौछि केमिति लागुछि कहला मते मारिला तू पुरुष नुह ना मु परा तो स्वामी हेबी एते लोक आगे मते चाबू करे बाड़ाउछु तते लाज लागुनी ए सुन आग ये हाथ गोड़ बांधे आग नदी में फसई दबा ये नदी में मो आपको नदी में फसई दबा तापर से गौरीटा को देखिबा हला
କିଏ ବନ୍ଦନା ଭଲ ହେଲା ଏ ହଜିଲା ବଳଦ ଖୋଜିଲା ଠାରେ ମିଳିଗଲା ମୁଁ ତେଣେ କେତେ ଖୋଜିଲିଣି ତୁମ ମାଇକିନା ଜାତିକୁ ସାଲି ବିଶ୍ୱାସ ନାହିଁ ଏଠୁଆ ଆଜି ମୁଁ ତୋତେ ଏଠି ମାରୁ ମାରୁ ଜୀବନରେ ମାର ଆରେ ମାରେ ଆରେ ବକ ବକ କି ଚାହିଁଛୁ କଣ ମାରେ କଥା ମାରୁ ମାରୁ ଜୀବନରେ ଛାଡ଼ି ଦିଅ ମତେ ମାର ମାର ନାହିଁ ମାର বন্দনা বন্দনা হ্যাঁ বন্দনা মারিবেন আজি আজি তোমার পাখে তোমার স্বামী আছে হ্যালো বন্দনা আজি তোমার পাখে তোমার স্বামী আছে এবারকে শাস্তি দিও বন্দনা তোমার নারী আজি নারায়ণের পরি শাস্তি দিও বন্দনা শাস্তি দিও মারি দেবে কাকি তু মতে মারে দেবো মতে আদি কথা বুঝছি আদি কথা পাপি এই রকমে ও যদি নৈশিক কখনো হইতো ও তুমি কম পয়সা বলছি তুমি অন্ধ হইতো অন্ধ আমি মানুষকে কোন জীবনে জন্ম ফলে মানে আমি মানুষ খুঁজবে স্বামী আমার মারকন্ড বিশ্বাস হইল বন্ধ যেমন হাতে বন্ধ লক্ষ্যে সেবা পুঁজি মাই ঝুঁকবো କିଛି ରେ ଶୁନି ଅନ୍ଧାର କୁଆଡ଼େ ଯିବି କି ମାଡ଼ ମାଇଲେ ମୋ ବୋପା ଦିହରେ ମୁଁ ଏମିତି ମାଡ଼ ଖାଇନଥିଲି କହିଲେ ଆଲୋ କୁଆ ଗଲୁ ମୋ ଆଖି ଅଭିଶାପରେ ଫୁଟିଗଲା ହେଲୋ ନାନୀଙ୍କ ହାଟକୁ ଆଇଲେ ବାড়ি পরে আঙ্গুলি এলি পড়া এ বাটটাকে পারছি যদি আ বাড়ি পড়া ଆଲୋ ହେଲୋ ନାନୀଙ୍କ ହାଟକୁ କିଏ କହିଲି এ কোটি তুমি ତତେ ଏଇ କଥା କିଏ କହୁଛି କିଲୋ କିଏ କହୁଛି ଟୋକା ବାড়ি পড়ে ଟୋକା ବାড়ି পড়ে କହୁଛନ୍ତି ମୋ ଆଖି ବୋଧେ କୁଆଡେ ଗଲେ ତମେ ଆସିଲ ଏ କୋଟି ତୁ କୋଉଠି ଅଛୁ କହିଲେ ତମକୁ ପାରେନି ବୋଲି ଡାକିଛ ମୋତେ କଣ ଚାଲିବ କହୁଛ ଆଲୋ କୁଆଡ଼େ ଯାଉଛୁ କୁଆଡ଼େ ଗଲୁ ତୁ କୋଉଠି ହେରା ସେ କିଏ ଗୋଟେ ଧକ୍କା ହଉଛି ତୁ କୁଆଡ଼େ ଗଲୁ କହିଲେ ଆରେ ଆରେ ତମେ କୋଠି ମୁଁ ତମେ ହେଲୋ ନାନୀଙ୍କ ହାଟକୁ ତତେ ତ ଦିଶୁନି ମୁଁ କୋଉଠି ହେଲି ତତେ ନାଇରେ ବାড়ি ପড়ା ଖଟାକୁ এই ବାବା ମୁଁ ଦେଖା ଯାଉନି କିଏ କହିଲେ ହଁ ହଁ ଭଲ ହେଲା ତତେ କିଏ କହୁଥିଲା କହିଲୁ ନାନୀ ହାଟକୁ ଏ ବାড়ি ହେଲୋ ନାନୀଙ୍କ ହାଟକୁ ନାଇରେ ବାড়ি ପড়ା ତ ଖଟାକୁ ଜଗଡ଼ିକା ଖାଲି ସେଇଟା କହୁଛି ତା ସାହସ କମ ନୁହଁ ଖାଲି ସେ ଆସିକି କି ଅଭିଶାପ ଦେଇକି ଗଲା ମୋ ଆଖିଟା ଫୁଟିଗଲା ପରିଷ୍କାର ଆଖିଟା ମୋର ଦେଖା ଯାଉଥିଲା ଫୁଟିଗଲା ଯଦି ଦେଖା ଯାଉଥାନ୍ତା ତା ହାଟକୁ ନା ଆଉ କୁଆଡେ ଛଡେଇ ଦେଇଥାନ୍ତା এই ଏବେ ତମକୁ ଦେଖା ଯାଉନି ନା ତତେ ତତେ ଦିଶୁଛୁ ଏ ମୋତେ ଜମାରୁ ଦିଶୁନି ନାଇଁ ମୁଁ ସାନ ରାଣୀ ହେବି କେମିତି କହିଲା ସାନ ରାଣୀ ଏବେ କେମିତି
କଣ ଚମକି ଯାଉଛୁ କଣ ଏ ଚାଲ ଆଉ ଚାଲ ମୁଁ ତ ରାଜା ହେବି ବୋଲି ଭାବିଥିଲି ଯେ ମୋ ସପନ କୁଆଡ଼େ ଗଲା ସେ ଆସି କି ଅଭିଶାପ ଦେଲା ଯେ ମୋ ଆଖି ଦିଟା ଫୁଟିଗଲା ହେଲୋ ନାନୀ କୋ ହାଟୁକୁ ପରିଷ୍କାର ଦେଖାଯାଉଥିଲା ଆଖି ଦିଟା ଫୁଟିଗଲା ହଉଛି। ମୁଁ ତ ରାଜା ହେଇପାରିଲିନି ତୁ ରାଣୀ ହବୁ କେମିତି ମୁଁ ସିନା ରାଜା ହେଇଥିଲେ ତୁ ରାଣୀ ହେଇଥାନ୍ତୁ ଏଇ ମୋର ସାତ ସପନ ଦୂର ହେଇଗଲା ମୁଁ ଆଉ ରାଣୀ ହେଇପାରିନି ନାଇଁ, ଗୋଟିଏ ଉପାୟ ଅଛି କଣ କଣ କହିଲୁ ହଁ, ଆସ ଯିବା ଶ୍ରୀକ୍ଷେତ୍ର ଧାମ ହଁ। ସେଇଠି ପ୍ରଭୁ ଜଗନ୍ନାଥ ଅଛନ୍ତି ହଁ, ତାଙ୍କୁ ଆଶୀର୍ବାଦ ହବ ବୋଲେ ହଁ। ଆମ ଆଖି ଫିଟିଯିବ ଏ ସତ କହୁଛ ହଁ ସତ କହୁଛି ଏ ଚାଲ ଜଲଦି ଚାଲ तुहे पुराणी गढ़ी बानुआ संसार आलो गढ़ी बानुआ संसार सरी बदिन हरि भुवन नंदन हर आलो नंदन हर नगरी तेरे कोई सुंदरी नगरी तेरे कोई सुंदरी काकू मोहर आसालो रसकरी बाबा काकू आसा पूरी जीवा जगन्नाथ को भिक्षा मांगिबा आसा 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 करी बाबा काकू आसा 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 करी बाबा काकू ए କାହିଁ କେମିତି ଲାଗୁଛି କେମିତି ଲାଗୁଛି ହ୍ୟାଲୋ ତୋ ଆଖି ତ ଫୁଟିଗଲା ମୋ ଆଖି ଫୁଟିଗଲା ଏଇ ଆସ ଆସ କଣ ଏ ଚାଲ ବେଗି ଚାଲ ମନ୍ଦିର ଯିବା ସେ ଜଗନ୍ନାଥ ପାଖକୁ ଯିବା ତ ଶ୍ରୀକ୍ଷେତ୍ର ଧାମ ଯିବା ଆସିଲେ। ହେଲେ ପ୍ରଭୁଙ୍କ ନାମ ଜପିକି ଯିବା ମୋ ଆଖି ଖୋଲିଗଲେ ମୁଁ ସାନ ରାଣୀ ହେବି ଏ ଚାଲ ହଁ ମୁଁ ରାଜା ହେଇଗଲା ତୁ ସାନ ରାଣୀ ହବୁ ହଁ ସେଇ ଠାକୁରଙ୍କ ଆଶୀର୍ବାଦରେ ପ୍ରଭୁ ଜଗନ୍ନାଥ ଆମ ଆଖି ଖୋଲି ଦେଇପାରୁ ଚାଲ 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 ଯିବା ପ୍ରଭୁଙ୍କ ନାମ ଜପିକି ହେଲା ହରେ କୃଷ୍ଣ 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 ହରେ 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 ରାମ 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 ହରେ हरे कृष्णा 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 हरे हरे हरे